བཤད་གོ་གི་དེ་ཟེར་ན། རཱ་མ་ན་ར་ཆི་རེད་ཟེར་ན་སྤྲེའུའི་མགྲིན་བཟང་མཛའ་གྲོགས་སུ་གྱུར་པའི་སྐོར་རེད། ད་སྔོན་ཆད་ཆི་རེད་ཟེར་ན་ལག་ལྡན་ཕྲུ་གུ་གིས་བཤད་རྒྱུ་ཆི་རེད་ཟེར་ན་ཆུ་འདི་འཐུང་ཉན་ནི་མ་རེད་ཟེར། འདི་ཆི་རེད་ཟེར་ན་བ་གི་གཅན་གཟན་གདུག་པ་ཅན་གཉིས་ཆི་རེད་ཟེར་ན་འཐབ་བས་ཁྱེར་སོང་ཟེར། དེ་གི་བ་སྤུ་གི་ཆུ་འཛིན་ཕང་བ་ལས་འོང་བའི་ཆི་རེད་དེ་འཐུང་རྒྱུ་དེ་གིས་ཆི་རེད་ཟེར་ན་བ་གི་ཁྱེད་གཉིས་ཀ་སྐོམ་པ་སེལ་ནི་མ་རེད། དེ་གི་སྐོམ་པ་སེལ་རྒྱུ་ཧར་ཞོག་དང་། དེ་བལྟས་ན་ར་ཆི་རེད་ཟེར་ན་སྡུག་བསྔལ་འཕེལ་ག་ཟེར་གོ་ན། དེའི་སྐབས་དེ་ད་ཆི་རེད་ཟེར་ན་སྤྲེའུའི་མགྲིན་བཟང་ཟེར་ནི་ཟིག་ར། འབའ་ལི་ཟེར་ནི་འདི་མོ་སྤུན་མཆེད་གཉིས་ཡོད་ནི། སྤུན་མཆེད་གཉིས་ཡོད་ནི་འདི་གཉིས་ཀ་ཆི་རེད་ཟེར་ན་རྒྱལ་སྲིད་ལ་མ་མཐུན་ན་ཁྱེར་སོང་བས། རྒྱལ་སྲིད་ལ་མ་མཐུན་ན་ཁྱེར་སོང་བ་ད། མགྲིན་བཟང་གི་བདག་མོ་ར། དེ་གི་ཆི་རེད་ཟེར་ན་བཙུན་མོ། མགྲིན་བཟང་གི་ཆི་རེད་ཟེར་ན་བཙུན་མོ་དེ་འབའ་ལི་གིས་འཕྲོག་བཏང་བས། ཁི་གཉིས་ཀ་དེའི་ལ་ཀ་དེ་ནི་ད་ཆི་རེད་ཟེར་ན་ད་མ་འགྲིག་ནི། མ་འགྲིག་ག་ཆི་རེད་ཟེར་ན་རྩོད་པ་རྒྱག་གོ་ནོ། ད་ཁི་གཉིས་ཀ་གཅིག་གཅིག་གི་རྒྱལ་ཕམ་གི་ཤེད་འདི་བ་གི་འགྲན་མ་ཐུབ་པ་ད་དེ་ཐ་ཚོ་ད་ཆི་རེད་ཟེར་ན་རྒྱལ་བོ་རཱ་མ་ན་དེ་ཐོན་ཁྱེར་སོང་། ད་མགྲིན་བཟང་གྲོགས་གི་ཁི་གཉིས་ཀྱིས་གཅིག་གཅིག་ག་ཆི་རེད་ཟེར་ན་རོགས་ཡེད་རྒྱུ། རྒྱལ་བོ་རཱ་མ་ན་གིས་མདའ་ཁ་གིས་ཆི་རེད་ཟེར་ན་འབའ་ལི་གསོད་རྒྱུ། མགྲིན་བཟང་ཡང་ཆི་རེད་ཟེར་ན་ཕྱིར་འཁོར་ར་འོང་བས་རྒྱལ་བོ་རཱ་མ་ན་རོགས་ཡེད་ནས་ཆི་རེད་ཟེར་ན་སི་ཏཱ་བཙལ་བར་རོགས་ཡེད་རྒྱུ། འདི་མོ་གི་ཆི་རེད་ཟེར་ན་ཅི་ཡེད་ལས་དང་ད་ཁི་གཉིས་ཀ་ཆི་རེད་ཟེར་ན་གྲོགས་པོ་གི་གཉེན་སོང་ནོ་གི་སྐོར་དེ་རེད། འདི་ཡིན་ན་ནང་དོན་ཆེ་ཟིག་གི་གཉིས་ཡོད་གི། དང་པོ་ཡིན་ན་ཆི་རེད་ཟེར་ན་སི་ཏཱ་འཚོལ་དུ་སོང་ནས་སྤྲེའུ་གཉིས་འཐབ་པ་དང་འཕྲད་པ། གཉིས་པ་ཡིན་ན་དེ་དང་ཕན་ཚུན་དྲི་བ་བྱས་པས་གཅིག་གྲོགས་གཅིག་གིས་བྱེད་པའི་དམ་བཅས་པ་ཟེར་གོ་ནོ་དེ་རེད། དེའི་ནང་གི་དང་པོ་གི་ནང་ན་ཆི་རེད་ཟེར་ན་ནང་དོན་འདི་མོ་ལྔ་ཡོད་གི། སྤྲེའུའི་དབང་པོ་ཆི་རེད་ཟེར་ན་ཅི་ལྟ་བུ་ཞིག་དང་འཕྲད་པའི་ཚུལ་རེད། ཁི་གི་ཆི་རེད་ཟེར་ན་ངང་ཚུལ་ཅི་ལྟ་བུ་རེད། ཁི་གི་ཆི་རེད་ཟེར་ན་གཟུགས་བྱད་ཆི་མོ་རེད། དེའི་ནང་དོན་འདི་རེད། གཉིས་པ་ཡིན་ན་ཆི་རེད་ཟེར་ན་སྤྲེའུ་དེ་གི་ཆི་རེད་ཟེར་ན་མིག་གི་ཡོན་ཏན་བསྟན་པ། གསུམ་པ་ཡིན་ན་སྤྲེའུ་དེ་ཆི་རེད་ཟེར་ན་ཁྲོས་པའི་ཉམས་བསྟན་པ། བཞི་བ་ཡིན་ན་རཱ་མ་ན་སི་ཏཱ་འཚོལ་དུ་སོང་བའི་ལམ་དུ། སི་ཏཱ་གི་ཆི་རེད་ཟེར་ན་རྗེས་ཙམ་ཡང་མ་རྙེད་པའི་ཚུལ་བསྟན་པ། ལྔ་བ་ཡིན་ན་ཆི་རེད་ཟེར་ན་འགའ་ཞིག་གིས། རང་གི་ཆི་རེད་ཟེར་ན་གནོད་པ་བྱེད་པར་དོགས་ནས་ཆི་རེད་ཟེར་ན་སྤྲེའུ་མགྲིན་བཟང་ལ་ཆི་རེད་ཟེར་ན་མདའ་བཟློག་པར་བརྩམས་པ་ཟེར་གོ་ནོ། དང་པོའི་ནང་ན་འདི་མོ་ནང་དོན་ལྔ་ཡོད་གི། དེ་ན་དང་པོ་གི་ཆི་རེད་ཟེར་ན་དང་པོ་ར། སྤྲེའུའི་དབང་པོ་ཅི་ལྟ་བུ་ཞིག་དང་འཕྲད་པའི་ཚུལ་རེད་འདི་ནི། འབབ་ཆུ་ནར་བའི་རྒྱུན་ལུགས་ཏེ། གང་ལས་བབས་པའི་ཕྱོགས་དེར་སོང་། དེར་ནི་འཇིགས་རུང་དམར་སེར་ཅན། མི་རྒོད་འདྲ་ཞིག་མཐོང་བར་གྱུར་ཟེར་གོ་ནོ་གན་རེད། འདིའི་གོ་དོན་ཆི་ཟིག་བྱེད་དགོས་ནི་རེད་ཟེར་ན། སྔོན་ཆད་ཆི་རེད་ཟེར་ན་ལག་ལྡན་ཕྲུ་གུ་གིས་བདོག་ཡོད་ནོ་གི། རྒྱང་རིང་གི་ཆི་རེད་ཟེར་ན་རྒྱབ་རིང་གི། ཁ་ཆུ་ཕྱུག་པ་དང་འདྲ་བའི་ཆི་རེད་ཟེར་ན་འབབ་ཆུ་ནར་རོ་གི་རྒྱུན་དེ་ད་ཆི་རེད་ཟེར་ན། གང་ལས་འབབ་གོ་ནི་ནང་། དེ་གི་ཆུ་མགོ་གང་ན་ཡོད་ནི་ནང་། དེ་དེ་ལས་ད་ཆི་རེད་ཟེར་ན་རྒྱལ་བོ་རཱ་མ་ན་ད་ཆི་རེད་ཟེར་ན་སི་ཏཱ་བཙལ་གི་བུད་སོང་ཟིག་ཟེར་གོ་ནི་རེད། སི་ཏཱ་བཙལ་གི་སོང་དུས་ཐ་ཚོ་ཆི་རེད་ཟེར་ན་ཆུ་བོ་གི་མགོ་དེ་ཐོན་དུས་ཐ་ཚོ། ད་ཆི་རེད་ཟེར་ན་འཇིགས་རུང་དམར་སེར་ཅན། བལྟས་པ་ཙམ་གྱིས་ཆི་རེད་ཟེར་ན་འཇིགས་སུ་རུང་བ། སྐྱི་གཡའ་བ། ཀི་ལ་འཁྱམ་པ། ཧོན་འཐོར་བ། འདི་ལྟ་བུ་ཆི་རེད་ཟེར་ན་ལུས་ཀྱི་སྤུ་ནི་ཆི་རེད་ཟེར་ན་དམར་ཞིང་སེར་བའི་ཆི་རེད་ཟེར་ན་མདོག་དང་ལྡན་པ། ཁི་གིས་བལྟས་མ་ཐག་ཏུ་ཆི་རེད་ཟེར་ན་མི་རྒོད་ལྟ་བུ་འདི་མོ་ཟིག་ད་ཆི་རེད་ཟེར་ན་རཱ་མ་ན་གིས་ཆི་རེད་ཟེར་ན་མྱིག་གིས་རིག་སོང་ཟིག། ད་སྤྲེའུ་མགྲིན་བཟང་བྱེད་གོ་ནི་རེད་དམ། འདི་མོ་ད་ཁི་གིས་རིག་སོང་ཟིག། འདི་གི་ནང་གི་རྒྱན་ཡིན་ན་ཆི་རེད་ཟེར་ན་བྱ་བ་རེད། རྐང་བ། འབབ་ཆུ་ནར་བའི་རྒྱུན་ལུགས་ཏེ། གང་ལས་བབས་པའི་ཕྱོགས་དེར་སོང་ཟེར། བྱ་བ་རང་བཞིན་བརྗོད་པའི་རྒྱན་རེད། དེ་ནས་འོ་ན་དེར་ནི་འཇིགས་རུང་དམར་སེར་ཅན། མི་རྒོད་འདྲ་ཞིག་མཐོང་བར་གྱུར་ཟེར་གོ་ནོ། གན་ཆི་རེད་ཟེར་ན་རིགས་རང་བཞིན་བརྗོད་པ་དང་བྱ་བ་རང་བཞིན་བརྗོད་པ་གཉིས་ཆི་རེད་ཟེར་ན་འདྲེས་མ་རེད། སྙན་ངག་གི་རྒྱན་གྱི་ནང་ནས་གཙོ་བོ་ཆི་རེད་ཟེར་ན། ཉམས་ལྡན་གྱི་རྒྱན་གྱི་ནང་ནས་ཆི་རེད་ཟེར་ན་འཇིགས་རུང་གི་ཉམས་རེད་འདི། འཇིགས་རུང་གི་ཉམས་རེད། དེ་དང་པོ་རེད། གཉིས་པ་ཡིན་ན། སྤྲེའུ་དེ་མིག་གི་ཡོན་ཏན་བསྟན་པ་ཟིག་ཡོད་ལ། མིག་པགས་ཆུ་འཛིན་བར་ལས་ནི། འོད་ཟེར་དམར་པོ་འཁྲུག་ལྡན་པས། ཉི་མའི་གཟི་བྱིན་ཕམ་བྱེད་དེ། བསྟན་པས་མུན་པ་འཕྲོག་པ་བཞིན་ཟེར་གོ་ནོ་གན་རེད། འདིའི་གོ་དོན་ཆི་རེད་ཟེར་ན། མི་རྒོད་འདྲ་བའི་སྤྲེའུ་དམར་སེར་ཅན་ཟིག་ད་ཆི་རེད་ཟེར་ན་ཁི་གིས་རིག་བཏང་ཟིག། རིག་བྱུང་ན་དེ་གི་མིག་གི་ཁྱད་ཆོས་ཆི་མོ་ཟིག་རེད་ཟེར་ན། མིག་གི་པགས་པ་གི་ཆུ་འཛིན་ཡིན་ན་སྤྲིན་ར། སྤྲིན་འདི་གི་བར་ནས་ཆི་རེད་ཟེར་ན་ཆི་ཟིག་ཡོད་གི་ཟེར་ན། མྱིག་གཉིས་ཡོད་གི་ཟེར། མྱིག་གཉིས་ཀ་ཆི་མོ་ཟིག་རེད་ཟེར་ན། འོད་ཟེར་དམར་པོ་འཁྲུག་པ་དང་ལྡན་པ། ད་བ་གི་ཞིག་གི་ཐུགས་ཁྲོས་ནས། ཞིག་གི་ཆི་རེད་ཟེར་ན་སྤུ་ནང་ར་ཁ་མིག་རྩ་ཟིག་ཆི་རེད་ཟེར་ན་དམར་རེ་ལོང་བས། དེ་ལ་ཁ་དེ་ནས་ད་ཆི་རེད་ཟེར་ན་འོད་ཟེར་དམར་པོ་འདི་ཆི་རེད་ཟེར་ན་འཁྲུག་པ་དང་ལྡན་ནས་འདི་མོ་གི་ཡོན་ཏན་ཡོད་གི་ཟེར། དེ་གི་ཡོན་ཏན་དེ་གིས་ཆི་ཟིག་བ་གི་ཕམ་གི་ཞིག་གཏོང་གི་ཟེར་ན། ཉི་མ་གི་གཟི་བརྗིད་གི་ནུས་པ་འདི་ཡང་ཆི་རེད་ཟེར་ན་ཕམ་གི་ཞིག་གཏོང་གི་ཟེར། ཉི་མའི་གཟི་བྱིན་ཕམ་བྱེད་དེ། ཉི་མ་གི་གཟི་བརྗིད་གི་བྱིན་རླབས་འདི་ཚོ་ར་ཆི་རེད་ཟེར་ན་ཟིལ་གྱིས་མནན་ནས། ཉི་མ་གི་འོད་ཚོ་ར་ཆི་རེད་ཟེར་ན་མོག་པོར་འགྱུར་བཏང་ནས། འདི་མོ་ཟིག་ད་ཆི་རེད་ཟེར་ན་མྱིག་གཉིས་ཡོད་གི། དེ་གཉིས་ཀ་ད་ཆི་རེད་ཟེར་ན་སུ་བསྟན་ཟིག་ཟེར་ན། རྒྱལ་བོ་རཱ་མ་ན་ལ་ཆི་རེད་ཟེར་ན་བསྟན་བཏང་ཟིག། དེ་ལྟ་བུའི་ཆི་རེད་ཟེར་ན་མིག་དེ་གཉིས་བསྟན་ནས་ཁྱེར་སོང་ཆི་རེད་ཟེར་ན། ད་ས་ཆ་དེ་གི་ཆི་རེད་ཟེར་ན་ཁོ་ར་ཁོར་ཡུག་གི་ཆི་རེད་ཟེར་ན་མུན་པ་ཐམས་ཅད་ཚོ་ཆི་རེད་ཟེར་ན་སྐད་ཅིག་ཉིད་ལ་སངས་པར་བྱས་པ། དེ་ལྟ་བུའི་ཆི་རེད་ཟེར་ན་ཡོན་ཏན་དང་ལྡན་གི། ཁི་གི་མྱིག་གི་ཁྱད་ཆོས་རེད། དང་པོ་ཡིན་ན་ཆི་རེད་ཟེར་ན་མིག་པགས་ཆུ་འཛིན་བར་ལས་ནི་ཟེར། དཔེ་ཅན་ཆི་རེད་ཟེར་ན་མིག་གི་པགས་པ། དེ་ཆི་རེད་ཟེར་ན་དཔེ་ཆུ་འཛིན་གི་གཟུགས་སུ་བཀོད་བཏང་ཟིག། དེའི་བར་གི་དྲུག་སྒྲ་བསྡུས་ཡང་དང་ཟེར་ན་བསྡུས་གཟུགས་ཅན་གྱི་རྒྱན་ར། དེའི་འཕྲོ་མ་ཐམས་ཅད་ཆི་རེད་ཟེར་ན། འོད་ཟེར་དམར་པོ་འཁྲུགས་ལྡན་པས། ཉི་མའི་གཟི་བྱིན་ཕམ་བྱས་ཏེ་ཟེར་གོ་ནོ། བསྟན་པའི་ཟེར་གོ་ནོ་གི་བར་དུ་ཆི་རེད་ཟེར་ན་དྲག་ཤུལ་གྱི་ཆི་རེད་ཟེར་ན་ཉམས་རེད། ཉམས་ལྡན་གྱི་རྒྱན་གྱི་ནང་གི་ཆི་རེད་ཟེར་ན་དྲག་ཤུལ་གྱི་ཉམས་རེད། མུན་པ་འཕྲོག་པ་བཞིན་ཟེར་གོ་ནོ་གི་ཆི་རེད་ཟེར་ན། དཔེ་རྒྱན་གྱི་ནང་ནས་ངེས་པའི་དཔེ་རེད། དེ་གཉིས་པ་རེད། གསུམ་པ་ཡིན་ན། སྤྲེའུ་དེ་ཁྲོས་པའི་ཉམས་བསྟན་པ་ཟེར་ལ། རི་ཡི་རྡོ་རྗེ་མེ་ཆར་གཡོ། ལུས་སྐྱེས་རྔུལ་ཆུས་བརླན་པར་བཅིངས། དུས་མཐའི་རླུང་གི་ངར་སྒྲ་ཅན། མཇུག་མ་ལྡན་པའི་སྲིན་པོ་བཞིན་ཟེར་གོ་ནོ་གན་རེད། འོ་ན་དེ་གི་ཆི་རེད་ཟེར་ན་བ་གི་ར་བ་གི་ལ་ཀ་ནས། མགོ་གི་ར་བ་གི་ལ་ཀ་ནས་ཆི་རེད་ཟེར་ན་སྲ་མཁྲེགས་གི་ཆི་རེད་ཟེར་ན་རྡོ་རྗེ་ལྟ་བུའི་མེ་ཆར་གཡོ་གི། མེའི་ཆར་བ་འདི་ད་ཆི་རེད་ཟེར་ན་ཤིག་ཤིག་ཏུ་ཆི་རེད་ཟེར་ན་གཡོ་གི། ད་བ་གི་ཁོང་ཁྲོ་ལངས་ཁྱེར་སོང་། ཞེ་སྡང་ལངས་ཁྱེར་སོང་། ད་ཆི་རེད་ཟེར་ན་ར་བ་ཟོ་བཟང་དེ་དང་ར་བ་ཤིན་ཏུ་མཁྲེགས་པོ་རེད། དེ་ནས་ཆི་རེད་ཟེར་ན་ད་ར་བ་གཙིགས་གོ་དུས་ཐ་ཚོ་ད་ཆི་རེད་ཟེར་ན་མེ་སྟག་ཟོ་ཆི་རེད་ཟེར་ན་ཚུར་ལ་ཚུམ་ཉི་ལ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 ་འཆར་གོ་གི། ལུས་སྐྱེས་རྔུལ་ཆུས་བརླན་པར་བཅིངས། ལུས་སྐྱེས་ཡིན་ན་ཆི་རེད་ཟེར་ན་ལུས་གི་བ་སྤུ་ར། ཨོ། ལུས་གི་བ་སྤུ་ཐམས་ཅད་ཆི་རེད་ཟེར་ན་རྔུལ་ཆུ་གིས་ཆི་རེད་ཟེར་ན་སྦངས་བཏང་། ད་ཆི་རེད་ཟེར་ན་འགྱུ་ལ་འགྱུ་ལ་ཡིན་ནས་ཆི་རེད་ཟེར་ན་ལ་ནི་གི་ཐང་ནས་ཆི་རེད་ཟེར་ན་འཕྱང་ཡི་ད་གི་དེ་ཟེར། དུས་མཐའི་རླུང་ངར་སྒྲ་ཅན། དེའི་བ་གི་ངག་ནས་ཆི་འབྱིན་གོ་གི་ཟེར་ན། སྒྲ་ཇི་ལྟ་བུ་འབྱིན་གོ་གི་ཟེར་ན། དུས་མཐའ་དེ་བསྐལ་པ་ཆི་རེད་ཟེར་ན་རླུང་གིས་འཇིག་རེ་ཐ་ཚོ་གི་དུས་ཐ་མ་གི་རླུང་གཡུག་གོ་ནོ་གི་ཆི་རེད་ཟེར་ན། བུ་ཡུག་འཚུབ་གོ་ནོ་གི་འདི་མོ་གི་ཆི་རེད་ཟེར་ན་ངར་སྒྲ་འོ་ཟིག་ཆི་རེད་ཟེར་ན་བ་གི་སྒྲོག་གོ་གི་ཟེར། དེ་ད་ཆི་རེད་ཟེར་ན་ད་སྐབས་ད་ཆི་ཟིག་ག་རིག་གི་ཟེར་ན། ཨོ། མཇུག་མ་ལྡན་པའི་སྲིན་པོ་བཞིན། ད་སྲིན་པོ་ཡིན་ན་ཆི་རེད་ཟེར་ན་མཇུག་མ་མེད་ཀ། འདི་ད་ཆི་རེད་ཟེར་ན་ད་སྤྲེའུ་ར་ཁི་གེ་རྔ་མ་ཡོད་ཀ། རྔ་མ་ཡོད་ནོ་གི་སྲིན་པོ་ལྟ་བུ་ཟིག་རེད། དེ་ལྟ་བུའི་འཇིགས་སུ་རུང་བ་ཟིག་རེད་ཟེར་གོ་ནི་རེད། དེ་སྤྲེའུ་ཁྲོས་པའི་ཉམས་བསྟན་པ་གི་དོན་དག་དེ་རེད། དེ་ནས་འུ་ཆོས་སྙན་ངག་གི་རྒྱན་བཤད། རེ་བའི་རྡོ་རྗེ་ཟེར་རྐང་བ་དང་པོའི་ནང་ན་དེ་ཡོད་ཀ། དེ་ཆི་རེད་ཟེར་ན་གཟུགས་ཅན་གྱི་རྒྱན་རེད། རེ་བ་རྡོ་རྗེ་གི་ཆི་རེད་ཟེར་ན་གཟུགས་སུ་བཀོད། རྡོ་རྗེ་དེ་ཁོ་རང་ཡང་ཆི་རེད་ཟེར་ན་མེ་ཆར་གི་ཆི་རེད་ཟེར་ན་གཟུགས་སུ་བཀོད་བཏང་ཟིག། དེ་ལྟ་ན་ཆི་རེད་ཟེར་ན་གཟུགས་ཅན་གྱི་གཟུགས་ཅན་ནམ་ཡང་ན་ཆི་རེད་ཟེར་ན་གཟུགས་ཅན་འཕར་མ་ཟེར་གོ་ནོ་དེ་རེད། ལུས་སྐྱེས་རྔུལ་ཆུས་བརླན་པར་བཅིངས་ཟེར་གོ་ནོ། དུས་མཐའི་རླུང་ངར་སྒྲ་ཅན་ཟེར་གོ་ཀ། འདི་ཐམས་ཅད་ལུས་སྐྱེས་རྔུལ་ཆུས་བརླན་པར་བཅིངས་ཟེར་གོ་ནོ་གན་བྱ་བ་རང་བཞིན་བརྗོད་པའི་རྒྱན་རེད། དུས་མཐའི་རླུང་ངར་སྒྲ་ཅན་ཟེར་གོ་ནོ་གན་ཆི་རེད་ཟེར་ན་དྲག་ཤུལ་གྱི་ཉམས་རེད། ཉམས་ལྡན་གྱི་རྒྱན་གྱི་ནང་གི་ཆི་རེད་ཟེར་ན་དྲག་ཤུལ་གྱི་ཉམས་རེད། མཇུག་མ་ལྡན་པའི་སྲིན་པོ་བཞིན་ཟེར་གོ་ནོ་གན་དཔེ་རྒྱན་གྱི་ནང་གི་ངེས་པའི་དཔེ་རེད། བཞི་བ་ཡིན་ན་རཱ་མ་ན་ཆི་རེད་ཟེར་ན་སི་ཏཱ་བཙལ་གི་སོང་བས། ལམ་ནས་ཆི་རེད་ཟེར་ན་དེའི་རྗེས་ཙམ་ཡང་མ་རྙེད་པའི་ཚུལ་ར། དེ་ལ་ཡིན་ན། གོམ་པའི་གྲངས་ཀྱིས་འཛིན་མའི་ཚད་བཙལ་ཡང་། ས་ཆེན་སྡར་མའི་ངང་ཚུལ་གཙིགས་ངེས་ཀྱི། སི་ཏཱའི་རྐང་རྗེས་ལོ་འདབ་གསར་བའི་ཚོན། དཔའ་བོའི་ཆད་པས་འཇིགས་བཞིན་ཡོང་མ་བཟུང་ཟེར་གོ་ནོ་གན་རེད། འདིའི་ནང་དོན་ཆི་བཤད་གོ་ནི་རེད་ཟེར་ན། ཇོ་བོ་རཱ་མ་ན་ཆི་རེད་ཟེར་ན་བ་གི་སི་ཏཱ་བཙལ་གི་སོང་ཟིག། སི་ཏཱ་བཙལ་གི་ཆི་གི་སོང་ཟིག་ཟེར་ན། ད་བ་གི་ས་གཞི་ཆེན་པོ་ལ་དང་ལུང་བ་བརྒྱུད་ལས་འདི་གི་སོང་ཟིག། སོང་ཁྱེར་སོང་ངས་ཆི་རེད་ཟེར་ན་གོམ་པ་གི་གྲངས་ཀ་འདི་གི། རང་གི་བ་གི་གོམ་གྲངས་ཚད་ལས་དང་། འདི་ཆི་རེད་ཟེར་ན་འཛིན་མ་གི་རྒྱ་ཁྱོན་ཆེན་པོ་ཟིག་ཡོད་གི། དེ་ཟིག་ཆི་རེད་ཟེར་ན། དེ་ཆི་རེད་ཟེར་ན་ཚད་གོ་ནི་ར་ཨ་ན་མ་ན་ཡེ་སོང་ཟིག། ད་གོམ་པ་རེ་རེ་རེ་བཞིན་ཆི་རེད་ཟེར་ན་སྤོས་ནས། སི་ཏཱ་བཙལ་གི་སོང་ཟིག། བཙལ་གི་སོང་ཟིག་ར་ཆི་རེད་ཟེར་ན་ས་གཞི་ཆེན་པོ་འདི་ཆི་རེད་ཟེར་ན་དཔའ་བོ་མ་རེད། སྡར་མ་གི་ཆི་རེད་ཟེར་ན་ངང་ཚུལ་ཅན་ཟིག་རེད། སྡར་མ་གི་རང་བཞིན་ཅན་ཟིག་རེད། སྡར་མ་གི་རང་བཞིན་ཅན་ཟིག་ཡིན་ནོ་གི་རྐྱེན་གིས། རྩིག་པའི་ངོས་ན་ཡོད་ནོ་གི། གྱང་གི་ངོས་ན་ཡོད་ནོ་གི་ར། གྱང་ངོས་ན་ཡོད་ནོ་གི། སི་ཏཱ་གི་ཆི་རེད་ཟེར་ན་རྐང་རྗེས། ཁུ་གི་ཆི་རེད་ཟེར་ན་དགའ་མ་སི་ཏཱ་གི་ཆི་རེད་ཟེར་ན་རྐང་རྗེས། ལྗོན་ཤིང་གི་ལོ་འདབ་གསར་བ་གི་ཆི་རེད་ཟེར་ན་ཚོན་རིས་རྣམ་པར་བཀྲ་བ་དེ། ད་འཛིན་མ་ཐུབ་ཟིག། ཆི་ཟིག་མ་བཟུང་ནི་རེད་དེ། ཆི་ཟིག་མ་བཟུང་ནི་རེད་དེ་ཟེར་རྒྱུ་ན། དཔའ་བོ་རཱ་མ་ན་གིས་ཆི་རེད་ཟེར་ན་ཆད་པ་གཅོད་རྒྱུ་རེད་པ་དེ་འདོད་ལས་ད་ཆི་རེད་ཟེར་ན་མ་བཟུང་ཟིག་ཟེར་གོ་ནོ། རྒྱུ་མཚན་ཆི་བཤད་གོ་ནི་རེད་དེ་ཟེར་ན། ཚིག་གཅིག་ཏུ་བསྡུས་ནས་བཤད་ན། རྒྱལ་བོ་རཱ་མ་ན་སི་ཏཱ་བཙལ་གི་སོང་བའི་ཆི་རེད་ཟེར་ན། ས་ཐག་རིང་བ་གི་ལ་ལུང་བ་བརྒྱུད་ལས་དེ་གི་སོང་ཟིག་ར། ད་ཆི་རེད་ཟེར་ན། རྗེས་ཙམ་ཟིག་ར་མ་རྙེད་ཟིག། སི་ཏཱ་གི་རྐང་རྗེས་གར་སོང་ཆ་མེད་དུ་གྱུར་སོང་ཟིག། རྐང་རྗེས་ཟིག་ར་ཆི་རེད་ཟེར་ན་མ་རྙེད་ཟིག་ཟེར་གོ་ནོ་ནང་དོན་འདི་རེད། འདི་ནས་ཆི་རེད་ཟེར་ན་རྐང་བ་དང་པོའི་ནང་ནས་ཆི་རེད་ཟེར་ན། རྒྱལ་བོ་ག་ས་ག་ལ་ཕྱོགས་ཕྱོགས་སུ་སི་ཏཱ་བཙལ་གི་སོང་ཟིག། སི་ཏཱ་བཙལ་གི་སོང་ནོ་འདི་ཆི་རེད་ཟེར་ན་རབ་རྟོག་གི་ཆི་རེད་ཟེར་ན་ས་བོན་ནས་བསྡད་བཏང་སྒྲོ་བཏགས་ཟིག། གོམ་པའི་གྲངས་ཀྱིས་འཛིན་མའི་ཚད་བཙལ་ཡང་དེ་ཟིག་ཆི་རེད་ཟེར་ན་སྒྲོ་བཏགས་བཏང་ཟིག། དེས་ན་ཆི་རེད་ཟེར་ན་རབ་རྟོག་གི་རྒྱན་གྱི་ནང་ནས་ཆི་རེད་ཟེར་ན་སེམས་ལྡན་རབ་རྟོག་རེད། གཉིས་པ་ཆི་རེད་ཟེར་ན་ས་ཆེན་དེ་སྡར་མ་གི་གཟུགས་སུ་བཀོད་བཏང་ཟིག། ས་ཆེན་སྡར་མའི་ངང་ཚུལ་ལ་དེ་ཟིག། ས་གཞི་ཆེན་པོ་འདི་ཆི་རེད་ཟེར་ན་དཔའ་བོ་དང་སྡར་མ་ཟེར་གོ་ནོ་དེ་གཉིས་ཀྱི་ནང་ནས་ཆི་རེད་ཟེར་ན་སྡར་མ་གི་གཟུགས་སུ་བཀོད་བཏང་ཟིག། བར་གྱི་དྲུག་སྒྲ་བསྡུས་ཡང་བཏང་ཟིག། དེས་ན་ཆི་རེད་ཟེར་ན་བསྡུས་པའི་གཟུགས་ཅན་གྱི་རྒྱན་རེད། དེ་སླར་ཡང་ཆི་རེད་ཟེར་ན་གཙིགས་པའི་གཟུགས་སུ་བཀོད་བཏང་ཟིག། ངང་ཚུལ་གཙིགས་ངེས་ཀྱི་དེ་ཟིག་ཡོད་ཀ། དེ་སླར་ཡང་ཆི་རེད་ཟེར་ན་གཙིགས་པའི་གཟུགས་སུ་བཀོད། དེས་ན་ཆི་རེད་ཟེར་ན་གཟུགས་ཅན་འཕར་མ་རེད། གསུམ་པ་གི་ནང་ན་ཆི་རེད་ཟེར་ན་རྐང་བ་གསུམ་པ་གི་ནང་ན། སི་ཏཱའི་རྐང་རྗེས་དེ་ཆི་རེད་ཟེར་ན་ལོ་འདབ་གསར་བ་གི་ཆི་རེད་ཟེར་ན་གཟུགས་སུ་བཀོད་བཏང་ཟིག། དེས་ན་བར་གི་དྲུག་སྒྲ་བསྡུས་ཡང་བཏང་ཟིག། བསྡུས་པའི་གཟུགས་ཅན་གྱི་རྒྱན་རེད། རྐང་བ་བཞི་བ་ཆི་རེད་ཟེར་ན་ངེས་པའི་དཔེ་རེད། ངེས་པའི་དཔེ་རེད། འོན་ཀྱང་འདི་ནས་ཆི་རེད་ཟེར་ན། གོམ་པའི་གྲངས་ཀྱིས་འཛིན་མའི་ཚལ་བཙལ་ཡང་། ས་ཆེན་སྡར་མའི་ངང་ཚུལ་གཙིགས་ངེས་ཀྱི། སི་ཏཱའི་རྐང་རྗེས་ལོ་འདབ་གསར་བས་མཚོན། དཔའ་བོའི་ཆད་པས་འཇིགས་བཞིན་ཡོངས་མ་བཟུང་ཟེར་ག། གན་གི་བཞིན་སྒྲ་གན་ཆི་རེད་ཟེར་ན་རབ་རྟོག་གསལ་བྱེད་ཀྱི་སྒྲ་རེད། གན་ཆི་རེད་ཟེར་ན་མཚུངས་པ་གསལ་བྱེད་ཀྱི་སྒྲ་མ་རེད། དེས་ན་ཆི་རེད་ཟེར་ན་རབ་རྟོག་གི་རྒྱན་ཆི་རེད་ཟེར་ན་གཙོ་བོ་རེད་ཟེར་གྱི་རེད། ཤོ་ལོ་ཀ་འདི་གི་རྒྱན་གཙོ་བོ་རབ་རྟོག་གི་རྒྱན་གཙོ་བོ་རེད། དེ་བཞི་བ་རེད། ལྔ་བ་ཡིན་ན་ཆི་རེད་ཟེར་ན་དགའ་བྱེད་ཀྱིས་ཟེར། རྒྱལ་བོ་དགའ་བྱེད་ཀྱིས་ཆི་རེད་ཟེར་ན། ད་སྤྲེའུ་འཇིགས་སུ་རུང་བ་དེ་ལྟ་བུ་ཟིག་ཆི་རེད་ཟེར་ན་རིག་ཁྱེར་སོང་བས་རང་གི་གནོད་པ་ཡེད་རྒྱུ་རེད་པ། དེ་དོགས་ཆི་རེད་ཟེར་ན་དེ་མདའ་རྒྱག་པར་བསམ་པ། འདི་ནས་ཆི་རེད་ཟེར་ན་ཡང་འདི་ནང་ན་ནང་ཚན་ཆུང་ཆུང་ཟིག་གཉིས་ཡོད་གི། དང་པོ་ཡིན་ན་ཆི་རེད་ཟེར་ན་གཞུ་བརྡུང་བའི་ངང་ཚུལ་བསྟན་པ། གཉིས་པ་ཡིན་ན་ཆི་རེད་ཟེར་ན་རཱ་མ་ན་གི་དམ་བཅའ་གསུམ་ལྡན་གྱི་ཆི་རེད་ཟེར་ན་མདའ་ཡི་མཐུ་ནུས་ལ་བསྔགས་པ། མདའ་མོ་གི་ཆི་རེད་ཟེར་ན་མཐུ་དང་ནུས་རྩལ་འདི་ལ་བསྔགས་པ། དེ་མོ་ཟིག་གི་གཉིས་ཡོད་གི། དེའི་ནང་གི་ཆི་རེད་ཟེར་ན་དང་པོ། དེ་ཚེ་གདོང་ལ་གདོང་ཕྱོགས་ཉིད། རྐུན་པོ་འདི་ཞེས་སྡིགས་པ་བཞིན། སོར་མོས་གཞུ་བརྡུངས་གན་སིལ་ལས། དུ་མའི་འབྲུག་གི་སྒྲ་ཆེན་ཤོར་ཟེར་གོ་ནོ་གན་རེད། དེའི་གོ་དོན་ཆི་ཟིག་རེད་ཟེར་རྒྱུ་ན། སྐབས་དེ་ལ་ཟེར་རྒྱུ་རེད་ད། ཁི་གེ་ཆི་རེད་ཟེར་ན་སི་ཏཱ་བཙལ་གི་སོང་། སི་ཏཱ་གི་ཆི་རེད་ཟེར་ན་རྐང་རྗེས་ཟིག་ར་མ་རྙེད་ཟིག། ཨོ། མ་རྙེད་ལ་ཁྱེར་སོང་དེ་ཆི་རེད་ཟེར་ན་སྤྲེའུ་མགྲིན་བཟང་ཐུག་ནི་རེད། འཇིགས་སུ་རུང་བའི་ཆི་རེད་ཟེར་ན། མཇུག་མ་ལྡན་པའི་སྲིན་པོ་དང་ལྟ་བུའི་ཆི་རེད་ཟེར་ན་སྤྲེའུ་མགྲིན་བཟང་ཟེར་ནི་དེ་མོ་ཟིག་ཐུག་ཟིག། དེ་ཐུག་བཏང་ད་སྐབས་དེ་ལ་ད་ཆི་རེད་ཟེར་ན། ཨོ། གདོང་ལ་གདོང་ཕྱོགས་ཉིད། ཁི་གཉིས་ཀ་ད་གཅིག་གཅིག་གི་ངོ་ཆི་རེད་ཟེར་ན་གཅིག་གཅིག་གི་བ་གི་ཕྱོགས་ཡེ། ངོ་གཉིས་ཀ་ཆི་རེད་ཟེར་ན་ཁ་ཕྲལ་ཏེ་བཏང་ད་ཆི་རེད་ཟེར་ན་ད་བསྡད་ཡོད་གི། བསྡད་ཡོད་ནོ་དེ་གི་ངང་ཚུལ་ཅི་ལྟ་བུ་རེད་ཟེར་ན། ད་སྤྲེའུ་མགྲིན་བཟང་གིས་ཡང་ཆི་རེད་ཟེར་ན། ཁྱོད་ངའི་བ་གི་སྲོག་གི་ཆི་རེད་ཟེར་ན་སྲོག་འཇོམས་པའི་རྐུན་པོ་ཟིག་རེད། ཆོམ་རྐུན་ད་ཆི་རེད་ཟེར་ན་ཁྱོད་རེད་ཟེར་ཆི་རེད་ཟེར་ན་དེ་ཁའི་བ་གི་སྡིགས་མཛུབ་གར་གོ་གི། རྒྱལ་བོ་རཱ་མ་ན་གི་བ་གི་འདི་མོ་འཇིགས་སུ་རུང་བའི་ཆི་རེད་ཟེར་ན་གཅན་གཟན། སྲོག་ཆགས་འདི་མོ་གདུག་པ་ཅན་ཟིག་ཡོད་གི། འདི་གིས་ཆི་རེད་ཟེར་ན་ཁོ་གནོད་པ་ཡེད་རྒྱུ་རེད་པ་ཟེར། འདི་བ་གི་ངའི་སྲོག་གི་གཤེད་མ་རེད། ཁྱོད་ད་ངའི་སྲོག་གི་བ་གི་ཆོམ་རྐུན་རེད་དེ་ཟེར། ད་གཅིག་གཅིག་ག་ཆི་རེད་ཟེར་ན་བ་གི་སེམས་ནས་དེ་མཉམ་བཞག་ར་ཆི་རེད་ཟེར་ན་གདོང་གི་ལ་ཀ་གདོང་ཕྱོགས་གི་བསྡད་ཡོད་གི། སོར་མོས་གཞུ་བརྡུངས་གན་སིལ་ལས། དེ་མཉམ་དུ་བཏང་ངས་རྒྱལ་བོ་རཱ་མ་ན་གིས། ཨོ། ཁྱོད་བ་གི་སྲོག་ཆགས་གདུག་པ་ཅན་ཁྱོད་ཀྱིས་བདག་ལ་གནོད་འཚེ་མ་བྱེད་པའི་གོང་དུ་ཆི་རེད་ཟེར་ན་ཁོས་སྔོན་ན་ཁྱོད་བ་གི་ཁྱོའི་སྲོག་འགུམ་དགོས་གི་དེ་ཟེར་ཁྱེར་སོང་ད། སོར་མོ་གི་གཞུ་རྒྱུད་དེ་ད་ཆི་རེད་ཟེར་ན་བ་གི་འཐེན་བཏང་ཟིག། གཞུ་གི་རྒྱུད་དེ་འཐེན་ནས་ཁྱེར་སོང་བས། དེ་གི་གན་སིལ་ལས་ཟེར་དེ་ནམ་མཁའ་ར། གཞུ་བརྡུངས་པའི་བར་སྣང་ནམ་མཁའ་དེ་ནས། དུ་མའི་འབྲུག་གི་སྒྲ་ཆེན་ཤོར་ཟིག། ད་ཆི་རེད་ཟེར་ན། ཁ་གི་ངར་སྒྲ་ཅན་གི་ཆི་རེད་ཟེར་ན་འབྲུག་གི་སྒྲ་ཆེན། དེ་མོ་ཟིག་ད་ཆི་རེད་ཟེར་ན་གྲགས་བཏང་ཟིག་ཟེར་གོ་ནི་དེ་རེད། ད་ཞེ་གི་ཆི་རེད་ཟེར་ན། གཞུ་འཐེན་ནས་ཁྱེར་འོང་ཆི་རེད་ཟེར་ན་ངར་སྒྲ་འུར་སྒྲ། འབྲུག་སྒྲ་ལྟ་བུ་ཟིག་ད་ཆི་རེད་ཟེར་ན་ཤོར་སོང་ཟིག་ཟེར་གོ་ནོ། ཁི་གི་ནང་དོན་བཤད་ཀྱི་ན་དེ་མོ་ཟིག། སྙན་ངག་གི་རྒྱན་ན་རྐང་བ་དང་པོ་ཡིན་ན་བྱ་བ་རང་བཞིན་བརྗོད་པའི་རྒྱན་རེད། གཉིས་པ་ཡིན་ན་ཆི་རེད་ཟེར་ན་སྟངས་འཛིན་རབ་རྟོག་གི་རྒྱན་རེད། རྐུན་པོ་འདི་ཞེས་སྡིགས་པ་བཞིན་ཟེར་གོ་ནོ་གི་སྟངས་འཛིན་རབ་རྟོག་གི་རྒྱན་རེད། ཡང་མིན་ན་ཆི་རེད་ཟེར་ན་རབ་རྟོག་བཞིན་སྒྲ་ཅན་ཟེར་ག། དེང་གི་བཞིན་ཟེར་གོ་ནོ་གི་ཡང་ཆི་རེད་ཟེར་ན་མཚུངས་གསལ་གི་སྒྲ་མ་རེད། འདི་རབ་རྟོག་གསལ་བྱེད་གི་སྒྲ་རེད། གསུམ་པ་ཡིན་ན་ཆི་རེད་ཟེར་ན་བྱ་བ་རང་བཞིན་བརྗོད་པ། དེ་མི་ཚད་གི་ཆི་རེད་ཟེར་ན་གཟུགས་རྒྱན་ཟེར་ར་ཡོད་ག། སོར་མོས་གཞུ་བརྡུངས་ཟེར་གོ་ནོ་གི་བར་དུ་ཆི་རེད་ཟེར་ན་བྱ་བ་རང་བཞིན་བརྗོད་པའི་རྒྱན་རེད། ཡང་གཞུ་བརྡུངས་པ་དེ་ཆི་རེད་ཟེར་ན་གན་སིལ་གི་ནམ་མཁའ་གི་གཟུགས་སུ་བཀོད་བཏང་ཟིག། དེས་ན་ཆི་རེད་ཟེར་ན་གཟུགས་རྒྱན་ར་ཆི་རེད་ཟེར་ན་བྱ་བ་རང་བཞིན་བརྗོད་པ་གཉིས་འདྲེས་མ་རེད། དུ་མའི་འབྲུག་གི་སྒྲ་ཆེན་ཤོར་ཟེར་ག། དེ་ཆི་རེད་ཟེར་ན་དཔེ་རྒྱན་གི་ནང་ནས་ཆི་རེད་ཟེར་ན་དངོས་པོའི་དཔེ་གི་ཆི་རེད་ཟེར་ན་ཅང་གི་ཟེར་གྱི་རེད། གཉིས་པ་ཡིན་ན་མདའ་ཡི་མཐུ་ནུས་ལ་བསྔགས་པ་དེ་ཟེར་བ་ལ། མཆོག་མའི་བར་ལས་འོངས་པ་ཡི། རྡོ་རྗེ་མེ་ཆར་ཚོགས་ཀྱིས་གང་། སྤྲེའུའི་རྒྱལ་པོ་ལྷུན་པོ་ཡི། སྤྱི་བོ་ངེས་པར་ཕམ་བྱས་ཏེ་ཟེར་གོ་ནོ་གན་རེད། དེའི་གོ་དོན་ཆི་ཟིག་རེད་དེ་ཟེར་གྱི་ན། གཞུ་རྒྱུད་ཀྱི་མཆོག་མ་ཡོད་ག། གཞུ་ཡ་མཆོག་མ་མཆོག་ཟེར་ག། དེ་གི་གཞུ་རྒྱུད་ཀྱི་ཆི་རེད་ཟེར་ན་མཆོག་མ་གི་བར་དུ་ནས་ཆི་རེད་ཟེར་ན་ཡོང་ནོ་གི། མདའ་གི་སྣེ་མོ་ན་མདུང་རྩེ་གི་ཆི་རེད་ཟེར་ན་དེ་ན་ཆི་ཟིག་གོ་གི་དེ་ཟེར་ན། མདའ་གི་ཆི་རེད་ཟེར་ན་རྩེ་ན་ཟེར་གྱི་རེད། རྡོ་རྗེ་གི་ཆི་རེད་ཟེར་ན་མེ་ཆར། སྲ་མཁྲེགས་རྡོ་རྗེ་དེ་དང་མཚུངས་པའི་ཆི་རེད་ཟེར་ན་མེ་གི་ཆར་བ་གི་འོད་ཀྱི་ཚོགས་ཀྱིས་ད་ཆི་རེད་ཟེར་ན་གང་ཡོད་གི། མདུང་རྩེ་ན་ད་ཆི་རེད་ཟེར་ན་འོད་ཆི་གི་ཆི་རེད་ཟེར་ན་འོད་ལམ་ལམ་ན་ཡོད་གོ་གི། དེ་ལྟ་བུའི་མཐུ་དང་ནུས་པ་ལྡན་པའི་མདའ་མོ་འདི་གིས་ཆི་ཟིག་ཡེད་རྒྱུ་རེད་དེ་ཟེར་ན། སྤྲེའུ་གི་རྒྱལ་པོ་ཟེར། སྤྲེའུ་གི་རྒྱལ་པོ་ཆི་རེད་ཟེར་ན་མགྲིན་བཟང་ར། སྤྲེའུ་གི་རྒྱལ་པོ་མགྲིན་བཟང་ཟེར་གོ་ནོ་འདི་གི། ལྷུན་པོ་ཡི་སྤྱི་བོ་ངེས་པར་ཕམ་བྱས་ཏེ་ཟེར་གོ་ནོ། འདི་གི་ཆི་རེད་ཟེར་ན་ལྷུན་པོ་དང་མཚུངས་པའི་མཐོ་ཆེན་ལྷུན་པོ་དང་མཚུངས་པ། བརྗིད་ཆགས་པའི་ཆི་རེད་ཟེར་ན་སྤྱི་བོ་མགོ་བོ་འདི་ད་ཆི་རེད་ཟེར་ན་ད་འཇོམས་རྒྱུ་རེད། མདུང་རྩེ་འོད་དང་ལྡན་པའི་རྡོ་རྗེ་མེ་ཆར་ཚོགས་ཀྱིས་གང་བའི་ཆི་རེད་ཟེར་ན་མདའ་མོ་འདི་གིས་ད་སོང་བའི་སྤྲེའུ་གི་རྒྱལ་པོ་གི་ཆི་རེད་ཟེར་ན། སྤྱི་བོའི་ལྷུན་པོ་འདི་ད་ཆི་རེད་ཟེར་ན་ངེས་པར་དུ་འགེམས་རྒྱུ་རེད། ད་ཆི་རེད་ཟེར་ན་འཇོམས་རྒྱུ་རེད་ཟེར་གོ་ནོ་ནང་དོན་འདི་རེད། ད་མདའ་གཞུ་བ་གི་དེ་མོ་གི་ཆི་རེད་ཟེར་ན་བ་གི་ཡོན་ཏན་འདྲ། དེ་མོ་གི་ཆི་རེད་ཟེར་ན་བ་གི་ཟིལ་ཤུགས་ཅིག་ལྡན་གི་ཟེར་གོ་ནོ་ནང་དོན་འདི་རེད། འདིའི་ནང་ནས་རྐང་བ་དང་པོ་ཡིན་ན་ཆི་རེད་ཟེར་ན་ཡོན་ཏན་རང་བཞིན་བརྗོད་པའི་རྒྱན་རེད། གཉིས་པ་ཡིན་ན། རྡོ་རྗེ་ཟེར་ནོ་གི་ཆི་རེད་ཟེར་ན་འབྲུ་མང་བས་བསྡུས་པ་རེད། སྲ་མཁྲེགས་རྡོ་རྗེ་ལྟ་བུའི་མདའ་ཡི་རྩེ་ཞེས་པའི་དོན་འདྲ། དེ་ན་ཆི་རེད་ཟེར་ན་མེ་ཆར་ཟེར་གོ་ནོ་གི་ཆི་རེད་ཟེར་ན་མེ་ཡི་ཆར་བ་ཟེར་གཟུགས་རྒྱན་རེད། དེ་ནས་ཆི་རེད་ཟེར་ན་བར་གྱི་དྲུག་སྒྲ་བསྡུས་ཡང་བཏང་ཟིག། དེ་བཏང་ན། བསྡུས་པའི་གཟུགས་ཅན་གྱི་རྒྱན་རེད། དེ་ནས་སྤྲེའུ་རྒྱལ་པོའི་ལྷུན་པོ་ཡི་སྤྱི་བོ་དེ་ཡོད་ཀ། གན་ནས་ཆི་རེད་ཟེར་ན་གཟུགས་རྒྱན་དུ་ཐོན་བཏང་ནི་རེད། སྤྲེའུ་རྒྱལ་པོ་གི་ཆི་རེད་ཟེར་ན་སྤྱི་བོ་གི་ལྷུན་པོ་གི་གཟུགས་སུ་བཀོད་བཏང་ཟིག། འོན་ཀྱང་འདི་ནས་ཆི་རེད་ཟེར་ན་འུ་ཆོས་བཤད་གོ་ནོ། སྤྱི་བོ་དཔེ་ཅན་རེད། ལྷུན་པོ་ཆི་རེད་ཟེར་ན་དཔེ་རེད། དཔེ་དང་དཔེ་ཅན་གཉིས་ཀ་ཆི་རེད་ཟེར་ན་གོ་ལྡོག་བཏང་ཟིག། དཔེ་ཅན་དཔེ་གི་ཚུལ་དུ་བཞག་བཏང་བས་ཆི་རེད་ཟེར་ན་དཔེ་དཔེ་ཅན་གྱི་ཚུལ་དུ་ཆི་རེད་ཟེར་ན་བཀོད་གི། དེས་ན་འདི་ལྟ་བུ་ལ་ཆི་རེད་ཟེར་ན་རྒྱན་འུ་ཆོས་སྔོན་ན་བཤད་ནོ་ཆི་རེད་ཟེར་ན། འདི་ལྟ་བུ་ལ་ལྡོག་པའི་གཟུགས་ཅན་གྱི་རྒྱན་ཟེར། མྱིང་དེ་ཟེར་ན་བཏགས་ན་རེད་ན། དེ་མོ་ཟིག་ཆི་རེད་ཟེར་ན་བཏགས་ན་ཆོག་གི་ཟེར། སྔོན་ན་བཤད་ནོ་དེ་ལ་གཉིས་ཀ་གཅིག་ར་གཅིག་རེད། དེ་ཆེ་བོ་དང་པོ་དེ་ཁོ་མོ་རེད། ཆེ་བོ་དང་པོའི་ནང་ནས་ཆི་རེད་ཟེར་ན་གནད་དོན་ལྔ་བོ་ལ་ལྔ་བོ་བཤད་ཚར་སོང་རེད། དེ་ནས་འུ་ཆོས་ཆེ་བོ་གཉིས་པ་བཤད། སྤྲེའུ་དེ་དང་ཕན་ཚུན་དྲི་བ་བྱས་པས་ཆི་རེད་ཟེར་ན་གཅིག་གྲོགས་གཅིག་གིས་བྱེད་པའི་དམ་བཅས་པ་དེ་ཡོད་ལ། འདིའི་ནང་ན་ནང་དོན་འབྲིང་ཚད་ཟིག་གི་གསུམ་ཡོད་གི། སྤྲེའུ་མགྲིན་བཟང་ཆི་རེད་ཟེར་ན། ད་རྒྱལ་བོ་རཱ་བ་ན་གིས་ཆི་རེད་ཟེར་ན་གཞུ་གཏོང་གོ་ནོ་གི་ངང་ཚུལ་དེ་བལྟས་ཏེ་དང་ད་སྐྲག་ཁྱེར་སོང་བས་བྲང་ཁ་ཐལ་མོ་སྦྱར་ཏེ་བཏང་བས་ད་མིའི་དབང་བོ་རཱ་མ་ན་ལ་གཏམ་དྲིས་པ། གཉིས་པ་ན་ཆི་རེད་ཟེར་ན་རྒྱལ་བོ་གིས་དེ་ལ་ཆི་རེད་ཟེར་ན་ལན་མེད་ནས་ཕྱིར་ཁོ་ར་ཡང་ཆི་རེད་ཟེར་ན་སི་ཏཱ་ཨེ་རིག་ཟེར་ཡང་དེ་ལ་གཏམ་དྲིས་པ། གཏམ་གྱི་དྲི་བ་དྲིས་ལན་བྱས་ཚུལ། གསུམ་པ་ཡིན་ན་ཆི་རེད་ཟེར་ན་མགྲིན་བཟང་གིས་སླར་ཡང་དེ་ལ་ལན་བཏབ་པ་ཟེར་གོ་ནོ། འདི་མོ་ཟིག་གི་གནད་དོན་འབྲིང་ཟིག་གི་གསུམ་ཡོད་གི། འབྲིང་བ་དང་པོ་གི་ནང་ན་ཡང་ཆི་རེད་ཟེར་ན་ཆུང་ཆུང་ཟིག་གི་གསུམ་ཡོད་གི། མགྲིན་བཟང་སྐྲག་པའི་ངང་ཚུལ་བསྟན་པ། དེ་མི་ཚད་གི་ཆི་རེད་ཟེར་ན། གནས་དེའི་འཇིགས་རུང་གི་ཚུལ་བསྟན་པ། དེ་གཉིས་པ་རེད། གསུམ་པ་ཡིན་ན་ཆི་རེད་ཟེར་ན་རྒྱལ་བོ་ལ་གཏམ་དྲིས་པ་ཟེར་གོ་ནོ་འདི་མོ་ཆུང་ཆུང་ཟིག་གི་ཡང་གསུམ་ཡོད་གི་ཟེར་གི། ཆུང་ངུ་གསུམ་པོའི་ནང་གི་དང་པོ་ཡིན་ན། སྤྲེའུ་མགྲིན་བཟང་ཆི་རེད་ཟེར་ན་སྐྲག་སྟེ་དང་ཐལ་མོ་སྦྱར་བའི་ཆི་རེད་ཟེར་ན་ཚུལ་རེད། རེ་བའི་ལོ་འདབ་གཡོ་ལྡན་པའི། མགྲིན་བཟང་ལུས་ཀྱི་རྐང་འཐུང་ནི། གཞུ་རྒྱལ་མདའ་ཆེན་གྱིས་སྐྲག་སྟེ། སོར་མོའི་ལྕུག་ཕྲན་སྤྱི་བོར་ཟུམ་ཟེར་གོ་ནོ་གན་རེད། དེའི་གོ་དོན་ཆི་ཟིག་རེད་ཟེར་ན། སྔོན་ཆད་ཆི་རེད་ཟེར་ན་ཁུ་གི་བ་གི་རེ་བ་འདི་རྡོ་རྗེ་གི་མེ་ཆར་བཞིན་དུ་ཆི་རེད་ཟེར་ན་གཡོ་ལ། རྡོ་རྗེ་གི་མེ་ཆར་བཞིན་དུ་གཡོ། ལུས་སྐྱེས་འདི་ཐམས་ཅད་ཆི་རེད་ཟེར་ན་རྔུལ་ཆུ་གིས་བརླན་པར་བཅིངས། དེ་མིན་ཚད་ཁ་ནང་ནས་ཆི་རེད་ཟེར་ན་དུས་མཐའི་རླུང་གི་ཆི་རེད་ཟེར་ན། དབུགས་ངར་གི་སྒྲ་དང་དུ་སྒྲོག། དེ་ལྟ་བུའི་ཆི་རེད་ཟེར་ན་མཇུག་མ་དང་ལྡན་པའི་སྲིན་པོ་དེ་གིས། ད་སྐབས་ད་ཆི་རེད་ཟེར་ན་མིའི་རྒྱལ་བོ་རཱ་མ་ན་གི་དམ་བཅའ་གསུམ་དང་ལྡན་པའི་ཆི་རེད་ཟེར་ན་མདའ་མོ་འདི་གི། འདིའི་སྟེང་ན་ད་ཆི་རེད་ཟེར་ན་རྡོ་རྗེ་མེ་ཆར་གི་ཆི་རེད་ཟེར་ན་འོད་ཚོགས་གིས་གང་ངོ་ནོ། དེ་མི་ཚད་གི་གཞུ་གདོང་ཁྱེར་སོང་ཆི་རེད་ཟེར་ན་ནམ་མཁའ་དེ་ནས་ད། དུ་མའི་འབྲུག་གི་སྒྲ་ཆེན་ཤོད་གོ་ནོ་འདི་ལྟ་བུ། འདི་ལྟ་བུ་ད་ཆི་རེད་ཟེར་ན་རིག་སོང་ཟིག། ཁུ་གིས་རིག་དེ་དང་ད་ཆི་རེད་ཟེར་ན་ད་ཞེ་གི་སྐྲག་སོང་ཟིག། ཆི་སྐྲག་སོང་ཟིག་ཟེར་ན་རེ་བའི་ལོ་འདབ་གཡོ་ལྡན་པའི། རེ་བ་གི་ཆི་རེད་ཟེར་ན་ལོ་འདབ་འདི་ཆི་རེད་ཟེར་ན་གཡོ་བ་དང་ལྡན་པ། དེ་ལྟ་བུའི་སྤྲེའུ་མགྲིན་བཟང་གི། སྤྲེའུ་གི་རྒྱལ་བོ་མགྲིན་བཟང་གི། ལུས་ཀྱི་རྐང་འཐུང་འདི། ལུས་ཀྱི་ལྗོན་པ་ལྗོན་ཤིང་འདི། གཞུ་རྒྱལ་མདའ་ཆེན་གྱིས་སྐྲག་སྟེ། སྐྲག་དགོས་ས་གི་དོན་གང་ན་ཡོད་གི་ཟེར་ན། གཞུའི་རྒྱལ་བོ་ར་གནམ་རུ། གནམ་རུ་གི་ཆི་རེད་ཟེར་ན་ལ་ཀ་ལྟོང་ལ་སྤེལ་ཡོད་ནོ། འདིའི་གཞུ་སྐུད་འདི་ཆི་རེད་ཟེར་ན་བརྒྱུས་ཡོད་ནོ་གི་ཆི་རེད་ཟེར་ན་མདའ་ཆེན་པོ་དེ་གིས་ད་ཆི་རེད་ཟེར་ན་སྐྲག་གི་བཅུག་བཏང་ཟིག། སྐྲག་གི་བཅུག་བཏང་ངས་སོར་མོ་གི་ལྕུག་ཕྲན་ཐམས་ཅད་ད་སྤྱི་བོ་ཡ་འདི་ཁའི་ཟུམ་དེ་དང་ད་རྒྱལ་བོ་ལ་ཆི་རེད་ཟེར་ན་ཕྱག་འཚལ་ཡེ། ཐལ་མོ་འདི་ཆི་རེད་ཟེར་ན་སྤྱི་བོ་ཟུམ་དེ་དང་ད་རྒྱལ་བོ་ཕྱག་འཚལ་ཟིག། ད་ཆི་རེད་ཟེར་ན་ཁྱེད་བ་གི་མདའ་དེ་ཚུར་འཕངས་ན་ངའི་སྤྱི་བོ་འདི་ཆི་རེད་ཟེར་ན་མྱུར་དུ་འགེམས་རྒྱུ་རེད། ད་ཁྱེད་མདའ་བ་གི་མ་འཕངས་ན། ངས་ཁྱོད་ཕྱག་ཟིག་འཚལ་ཡེ་ཆི་རེད་ཟེར་ན་གཏམ་ཟིག་འདྲི་རྒྱུ་ཡོད་གི་དེ་ཟེར། ད་ནང་དོན་ནི་ཆི་རེད་ཟེར་ན་ཁུ་གེ་སྐྲག་སོང་ཆི་རེད་ཟེར་ན་རྒྱལ་བོ་ཕྱག་འཚལ་ཟིག་ཟེར་གོ་ནོ་ནང་དོན་འདི་རེད། འདི་ནས་རྐང་བ་དང་པོ་ར་ཆི་རེད་ཟེར་ན་གཉིས་པ་གཉིས་མ་བསྡུས་པའི་གཟུགས་ཅན་གྱི་རྒྱན་རེད། གསུམ་པ་ཡིན་ན་ཆི་རེད་ཟེར་ན་བྱ་བ་རང་བཞིན་བརྗོད་པའི་རྒྱན་རེད། བཞི་བ་ཡང་ཆི་རེད་ཟེར་ན་མ་བསྡུས་པའི་གཟུགས་ཅན། འདི་གི་རྒྱན་རེད། སོར་མོའི་ལྕུག་ཕྲན་ཟེར་ཡོད་ཀ། དེ་དང་པོ་དེ་ཁོ་མོ་རེད། གཉིས་པ་ཡིན་ན་ཆི་རེད་ཟེར་ན་མགྲིན་བཟང་གིས་ཟེར་གནས་དེའི་འཇིགས་རུང་གི་ཚུལ་སྨྲས་པ། སྤུ་ཕྲེང་སོག་ལེས་ལྗོན་ཤིང་འགུགས་བྱེད། གླང་ཆེན་སྨྱོན་པའི་ཉེ་བུམ་མཐོན་པོ། གསེར་གྱི་བྱང་བུ་རྡོ་རྗེ་གསལ་བས་མངོན་པར་བརྒྱུས་པའི་ཆོ་ག་ཅན། འཕྲོག་བྱེད་ཁྲོས་པའི་དཔུང་བ་གཏུམ་པོ་གྱེན་དུ་འཕྱར་བས། རེ་བའི་མེ་ཏོག་མཁའ་ལ་འཐོར་བྱེད། སྡེར་མོའི་མཚོན་རྣོན་ཐུར་དུ་འབབ་པར་ངེས་པར་འཇོམས། རྒྱབ་རིང་རོ་འཛིན་ཐུག་པའི་སྲེག་ཟ་ཆེས་ཆེར་འབར་བའི་དུག་གི་མེ་ལྕེས། ལུས་ཅན་ཀེ་རུ་ཁ་བའི་ཕུང་པོ། ཉོ་ལུ་གོས་བཟང་གྱོན་པ་སྟེ་ཟེར་གོ་ནོ། གན་རེད། གནས་དེ་གི་ཆི་རེད་ཟེར་ན་འཇིགས་རུང་གི་གནས་ཚུལ་སྨྲས་པ། འདི་གི་གོ་དོན་ཆི་ཟིག་རེད་ཟེར་རྒྱུ་ན། ཀྱེ་རྒྱལ་བོ་ཆེན་པོ་ལགས་ཏེ། རེ་ཞིག་ཁྱེད་ཆི་རེད་ཟེར་ན་ལག་ན་ཐོགས་ཡོད་ནོ་གི། ལག་བཟུང་ཡོད་ནོ་གི་ཆི་རེད་ཟེར་ན་མདའ་གཞུ་གི་མཚོན་ཆ་རྣོན་པོ་དེ་ཆི་རེད་ཟེར་ན་ཐང་ཞོག་ཨ། ངས་ཆི་རེད་ཟེར་ན་ཁྱོད་ཕྱག་འཚལ་ཡེ། ཁྱོད་མ་གོ་ནོ་གི་ཆི་རེད་ཟེར་ན། སྐད་ཆ་འདི་གཏམ་འདི་ལ་ད་ཁྱེད་བ་གི་ལན་གཅིག་གི་ཆི་རེད་ཟེར་ན་ཉོན་ཏེ། གནས་འདི་ཟེར་གྱི་རེད། ད་ཁོ་ཟླ་བོ་སོ་གི་ཆི་རེད་ཟེར་ན་ས་ཆ་འདི། ས་ཆ་འདི་ཆི་མོ་ཟིག་རེད་ཟེར་ན། ལུས་ཀྱི་སྤུའི་ཕྲེང་བ་གི་ཆི་རེད་ཟེར་ན་སོག་ལེ་རྣོན་པོ་འདི་གི་ཆི་རེད་ཟེར་ན་ལྗོན་ཤིང་ཆེན་པོ་ཐམས་ཅད་ཡང་འགུགས་ཤིང་གཅོད་པར་བྱེད་པའི་སྟོབས་དང་ལྡན་པ། སྟོབས་དང་ལྡན་པ་སུ་རེད་ཟེར་ན་གླང་ཆེན་སྨྱོན་པ་རེད། གླང་ཆེན་སྨྱོན་པ་ཐམས་ཅད་ཀྱི་ཆི་རེད་ཟེར་ན་ཀླད་པ་གི་ཆི་རེད་ཟེར་ན་ཉེས་ཡོམ་མཐོན་པོ། འདི་ཡང་ཆི་རེད་ཟེར་ན་གསེར་ཁྲབ་ཀྱི་དཔྱང་བུ་བཞིན་དུ། ཀླད་པ་གི་ཉེས་ཡོམ་ཟེར་ན་ཆི་རེད་ཟེར་ན་ནུ་མ་ར། ཀླད་པའི་ཉེས་ཡོམ་ཆི་རེད་ཟེར་ན་མཐོན་པོ་དང་ལྡན་པ་འདི་ཡང་ཆི་རེད་ཟེར་ན་གསེར་གྱི་ཁྲབ་ཀྱི་ཆི་རེད་ཟེར་ན་དཔྱང་བུ་གི་ཐང་ནས། ཤར་མོ་ར་ནར་མོ་ཡིན་ནས་ཆི་རེད་ཟེར་ན་ཕྱི་ཁོ་རེ་དེ་དང་། གླང་ཆེན་སྨྱོན་པ་གི་ཆི་རེད་ཟེར་ན་ཉེས་ཡོམ་མཐོན་པོ་འདི། ཀླད་པ་གི་ཉེས་ཡོམ་འདི་སུས་གཤག་གོ་གི་དེ་ཟེར་ན། སེང་གེ་ཐམས་ཅད་ཀྱི། འཕྲོག་བྱེད་ཐམས་ཅད་ཀྱིས་ཆི་རེད་ཟེར་ན་གཤག་གོ་གི། ཤར་མོ་ར་ཤར་མོ་ཡིན་ནས་ཆི་རེད་ཟེར་ན་གཤགས་བཏང་ཟིག། མི་བཟད་སྡེར་མོའི་སོར་མོ་གི་ཕྲེང་བ་འདི། སྲ་ཞིང་མཁྲེགས་པའི་རྡོ་རྗེ་གི་རང་བཞིན་དང་ལྡན་པའི་སྲད་བུ་སྟེ། སྲད་བུ་ན་སྐུད་པ་ར། སྐུད་པ་ལ་མངོན་པར་བརྒྱུས་ཏེ་དང་། དེ་མོ་གི་ཆི་རེད་ཟེར་ན་ངང་ཚུལ་ཅན་གྱི་འཕྲོག་བྱེད་ཟེར་གོ་ནོ་སེང་གེ་རེད། སེང་གེ་རྣམས་ཐུགས་རབ་ཏུ་ཁྲོས་ཏེ་དང་། དཔུང་བ་གཏུམ་པོ་ཡང་ཆི་རེད་ཟེར་ན་གྱེན་དུ་འཕྱར་ཞིང་དག་པའི་མཐུ་འདི་རེད་ཟེར་གྱི་རེད། རལ་བའི་མེ་ཏོག་གི་རལ་བ་ཟུག་ཁྱེར་སོང་། རལ་བ་གི་ཆི་རེད་ཟེར་ན་མེ་ཏོག་གི་ཚོགས་ཐམས་ཅད་མཁའ་ལ་འཐོར་བར་བྱེད་ཅིང་། ད་ནམ་མཁའ་ཆི་རེད་ཟེར་ན་བ་གི་བཟང་འདྲ་གི། རལ་བ་མེ་ཏོག་གི་ཚོགས་ཐམས་ཅད་ཆི་རེད་ཟེར་ན་ནམ་མཁའ་ལ་ཆི་རེད་ཟེར་ན་བ་གི་འཐོར་རེ་བཟང་འདྲ་གི། སྡེར་མོ་གི་ཆི་རེད་ཟེར་ན་སྤར་ཆེན་རྣམ་པར་བགྲད་པའི་ཆི་རེད་ཟེར་ན་མཚོན་རྣོན་པོ་དེ་གིས་ད་ཆི་རེད་ཟེར་ན་ནམ་མཁའ་ལས་ཐུར་དུ་འབབ་པས། ད་བ་གི་ཡར་གྱེན་ན་མཆོངས་ད་གི། སེང་གེ་བཀག་གི་ལངས་ད་གི། རལ་བ་འདི་ཆི་རེད་ཟེར་ན་ནམ་མཁའི་བར་སྣང་ང་ཆི་རེད་ཟེར་ན་བ་གི་འཐོར་རེ་བཟང་ཡེ་འདི་ད་གི། སྡེར་མོ་གི་སྤར་ཆེན་འདི་ཆི་རེད་རྣམ་པར་བགྲད་ལས། འདི་གི་མཚོན་ཆ་རྣོན་པོ་འདི་ད་ཆི་རེད་ཟེར་ན་ནམ་མཁའ་ལས་ཐུར་དུ་བབས་པས་ཆི་རེད་ཟེར་ན་སེང་གེ་བཀག་གི་ལྡང་ཡེ་མ་རང་གི། འདི་ཐམས་ཅད་ཀྱིས་ད་ཆི་རེད་ཟེར་ན་ཕས་ཀྱིས་རྒོལ་བའི་གཅན་གཟན་དང་སྲོག་ཆགས་གདུག་པ་དེ་ཐམས་ཅད་ད་ཆི་རེད་ཟེར་ན་འཆོར་བ་མེད་པར། ད་ངེས་པར་དུ་ཆི་རེད་ཟེར་ན་ཅི་ནས་ཀྱང་ཆི་རེད་ཟེར་ན་འཇོམས་ཤིང་འགུམ་པར་བྱེད་པའི་གནས་མཆོག་ཞིག་ཡིན། འདི་ནས་ནང་དོན་ཆི་བཤད་གོ་ནི་རེད་ཟེར་ན། རི་དྭགས་རྒྱལ་པོ་ཁྲོས་པ་ན། གླང་ཆེན་སྤྱི་བོ་མྱུར་དུ་འགེམས་ཟེར་གྱི་རེད་ཟེར་ན། ས་པཎ་གྱི་ས་སྐྱ་ལེགས་བཤད་ན་གསུངས་ནོ་དེ་གི་དོན་དག་གཉིས་ཀ་གཅིག་ར་ཞིག་རེད། ད་གནས་འདི་ཞིག་བ་གི་གདུག་པ་ཅན་ཡིན་ནོ། སྤུ་ཕྲེང་ཆི་རེད་ཟེར་ན་སོག་ལེ་གི་ལྗོན་ཤིང་བཞིན་དུ་ཆི་རེད་ཟེར་ན་འགུགས་པར་བྱེད་པ། གླང་ཆེན་སྨྱོན་པ་གི་ཆི་རེད་ཟེར་ན་ཉེས་ཡོམ་མཐོན་པོ། ཀླད་པ་གི་ཆི་རེད་ཟེར་ན་ཉེས་ཡོམ་མཐོན་པོ་འདི་ཡང་ཆི་རེད་ཟེར་ན། གསེར་གྱི་དཔྱང་བུ་གི་ཐང་ནས་ཆི་རེད་ཟེར་ན་ད་བ་གི་ད་ག་དེ་ག་ཡིན་ནས་གཤགས་བཏང་ནས། དེ་མི་ཚད་གི་དེ་ཐམས་ཅད་ཆི་རེད་ཟེར་ན་རྡོ་རྗེ་གི་སྐུད་པ་ལ་ཀ་བརྒྱུས་ནས་ཆི་རེད་ཟེར་ན། དེ་མོ་གི་ཆི་རེད་ཟེར་ན་ཆོ་ག་ལག་ལེན་བསྟར་ནས། དེ་ལག་ལེན་བསྟར་མཁན་གང་རེད་དེ་ཟེར་ན་འཕྲོག་བྱེད་རེད། སེང་གེ་རེད། སེང་གེ་འདི་ཁྲོས་ཁྱེར་སོང་ཆི་རེད་ཟེར་ན་དཔུང་བ་བརྟན་པོ་ནམ་མཁའ་ལ་འཕྱར། རལ་བ་གི་ཆི་རེད་ཟེར་ན་མེ་ཏོག་འདི་མཁའ་ལ་འཐོར། སྡེར་མོ་གི་སྤར་ཆེན་གི་ཆི་རེད་ཟེར་ན་མཚོན་རྣོན་པོ་འདི་ཆི་རེད་ཟེར་ན་ཐུར་དུ་འབབ་གོ་ནོ་འདི་ད། ད་ཆི་རེད་ཟེར་ན་རི་དྭགས་ཐམས་ཅད་ཆི་རེད་ཟེར་ན་དཔའ་གོང་གི་རིགས་བཞག་གི། ད་སེང་གེ་ན་རི་དྭགས་ཀྱི་རྒྱལ་པོ་ར། འདི་ཐམས་ཅད་གླང་ཆེན་བ་གི་དེ་མོ་བ་གི་སྨྱོན་པ་ནགས་རི་ནང་ན་འགྱོ་གི་ནི་མི་ཚད་གི། རི་དྭགས་ཀྱི་རྒྱལ་པོ་སེང་གེ་ཡང་ཆི་རེད་ཟེར་ན་ག་ས་ག་ན་ཁུར་གི་ཆི་རེད་ཟེར་ན་བ་གི་ཁྲིམས་མེད་ལུགས་མེད་གི་བྱ་བ་ལས་འགྱོ་གི་ནི། གཏུམ་ཅན་གི་ཆི་རེད་ཟེར་ན་གཏུམ་སྤྱོད་གི་ཆི་རེད་ཟེར་ན་བྱ་བ་ལས་འགྱོ་གི་ནི་འདི་མོ་གི་གནས་ཟིག་ཡིན། དེར་མི་ཚད་གི་ཆི་རེད་ཟེར་ན། རྒྱབ་རིང་ཟེར་གོ་ག། རྒྱབ་རིང་ཟེར་གོ་ནོ་ཆི་རེད་ཟེར་ན། སྦྲུལ་གི་མྱིང་རེད། དུག་ཅན་སྦྲུལ་དག་གིས། རོ་འཛིན་ཕུག་པའི། རོ་འཛིན་ན་ལྕེ་ར། ལྕེ་གི་ཕུག་པ་འདི་ལས་ཆི་རེད་ཟེར་ན་ཡོང་ནོ་གི། སྲེག་ཟ་རྣམས་མེ་ར། མེ་ཐམས་ཅད་ད་ཆི་རེད་ཟེར་ན་དུག་གི་མེ་ཐམས་ཅད། མེ་ལྕེ་ཐམས་ཅད་ད། ཆེས་ཆེར་རབ་ཏུ་འབར་གོ་གི། དེ་ལྟ་བུའི་མེ་གི་ལྕེ་འདི་གིས་ཆི། ལྕེ་རྩེ་འདི་གིས་ཆི་ཟིག་གོ་གི་ཟེར་ན། ལུས་ཅན་སྐྱེ་བོ། གངས་རི་ཡིན་ན་ཆི་རེད་ཟེར་ན་ཀེ་ལ་ཤ། ཀེ་ལ་ཤ་ཡི་རི་བོ་ར། ཁ་བའི་རི་བོ་རེད། ཁ་བ་གི་རི་བོ་གི་ཆི་རེད་ཟེར་ན་རྡུལ་ཕྲན་གི་ཕུང་བོ་སྤུངས་པ་ཐམས་ཅད་ཡང་ཆི་རེད་ཟེར་ན་ཉི་མ་གི་འོད་ཀྱིས་གོས་བཟང་བོ་གྱོན་པ་ལྟར་གསལ་བར་བྱེད། གསལ་བར་བྱེད་ནུས་པ། དེ་མི་ཚད་གི་ཆི་རེད་ཟེར་ན་དེ་གི་སྲོག་དེ་ད་ཆི་རེད་ཟེར་ན་མེ་ལྕེ་དེ་གིས་ད་ཆི་རེད་ཟེར་ན་འགུམ་བཏང་ནས། འདི་གི་ཆི་རེད་ཟེར་ན་བ་གི་མེ་གིས་ཆི་རེད་ཟེར་ན་གང་བཞུ་འཇུག་ཐུབ་ག། དེ་གི་བྱུང་གི་དེ་རྐྱེན་གིས་ད། དུག་ཅན་གི་སྦྲུལ་གི་ཁ་ནང་གི། རོ་འཛིན་གི་ཕུག་པ་ལས་ཡོང་བའི་ཆི་རེད་ཟེར་ན་དུག་གི་མེ་ལྕེ་དེ་ཁ་གིས་ད་ཆི་རེད་ཟེར་ན་ལུས་ཅན་སྐྱེ་བོ་ཐམས་ཅད་གི་ཆི་རེད་ཟེར་ན་སྲོག་བཟོ་ད་ཆི་རེད་ཟེར་ན་འཕྲོག་བཏང་ནས། འདི་མོ་གི་ཆི་རེད་ཟེར་ན་གནས་འཇིགས་སུ་རུང་བ། གདུག་རྩུབ་དང་ལྡན་པ། འདི་མོ་གི་ཆི་རེད་ཟེར་ན་ནགས་ཚལ་ཟིག་ར། ཁུར་གི་གོ་དོན་འདྲ་མོ་དེ་རེད། ད་འདི་ནས་ཆི་རེད་ཟེར་ན་བ་གི་སླ་མོ་ཟིག་ནས་གོ་དོན་འདྲ་ན་ཆི་རེད་ཟེར་ན། གནས་འདི་ན་གླང་པོ་ཆེ་སྨྱོན་པའི་ཁྱུ། རི་དྭགས་རྣམས་ཀྱི་ཆི་རེད་ཟེར་ན་སྲོག་འཕྲོག་པར་བྱེད་པའི་སེང་གེ་སོགས་ཆི་རེད་ཟེར་ན་གཅན་གཟན་གཏུམ་པོ་བ་གི་མང་ཟིག་འགྱོ་གི། དེ་མི་ཚད་གི་ཆི་རེད་ཟེར་ན་སེང་གེ་ཁྲོས་པའི་ཚེ་ན་ཆི་རེད་ཟེར་ན་གླང་ཆེན་གི་སྤྱི་བོ་རྣམས་ཀྱང་ཆི་རེད་ཟེར་ན་ཤར་མོ་ཤར་མོ་ཡིན་གཤགས་པ་སོགས་མཐོང་བ་ཙམ་གྱིས་སྐྱི་གཡའ་ཞིང་བག་འཁུམས་པའི་ངང་ཚུལ་ཞིག་ཆི་རེད་ཟེར་ན་རྒྱུན་པར་མཐོང་ཐུབ་ནས། དེ་མི་ཚད་གི་ཆི་རེད་ཟེར་ན། མེ་ལྕེ་ལས་ཆི་རེད་ཟེར་ན་བ་གི་ཚ་གདུག་ཆེ་བའི་དུག་སྦྲུལ་ཐམས་ཅད་གི་ཕྱོགས་ཕྱོགས་སུ་ཆི་རེད་ཟེར་ན་འགྱོ་གི་ནས། དུག་གི་ཁ་རླངས་དེ་གིས་ཆི་རེད་ཟེར་ན་སྐྱེ་བོ་ཐམས་ཅད་འཇོམས་ཤིང་གསོད་པར་བྱེད་པའི། སྐྱེ་བོ་སུ་ཡང་མི་ཐར་བའི་གནས་ཟིག་ཡིན་དེ་ཟེར། ད་ཁྱོད་ཆི་གི་ཡོང་ནས་ཟེར་ནོ། ནང་དོན་གི་ཤུགས་ན་དེ་བོ་ནི་ར། དེ་ནས་འུ་ཆོས་སྙན་ངག་གི་རྒྱན་བཤད། སྤུ་ཕྲེང་སོག་ལེའི་དེ་ཟེར་ཆི་རེད་ཟེར་ན་སྤུ་ཕྲེང་གི་སོག་ལེ་གི་གཟུགས་སུ་བཀོད་བཏང་ཟིག། བསྡུས་གཟུགས་རེད། ལྗོན་ཤིང་འགུགས་བྱེད་གླང་ཆེན་སྨྱོན་པ་ཟེར་ཆི་རེད་ཟེར་ན་ཡོན་ཏན་རང་བཞིན་བརྗོད་པའི་རྒྱན་རེད། གསེར་གྱི་དཔྱང་བུ་དེ་ཟེར་ཞེས་པ་ཆི་རེད་ཟེར་ན་ངེས་པའི་དཔེ་རེད། རྡོ་རྗེའི་སྲད་བུ་ཞེས་པ་སྦས་པའི་གཟུགས་ཅན་རེད། མངོན་པར་བརྒྱུས་པའི་ཆོ་ག་ཅན་འཕྲོག་བྱེད་ཟེར་གོ་ནི་འདི་རིགས་རང་བཞིན་བརྗོད་པའི་རྒྱན། འཇིགས་རུང་གི་ཉམས་ཀྱིས་ཀྱང་ཆི་རེད་ཟེར་ན་སྤྲས་ཡོད་གི་ཟེར། དཔུང་བ་གཏུམ་པོ་གྱེན་དུ་འཕྱར་ཟེར་གོ་ནོ་གན་ཆི་རེད་ཟེར་ན་དྲག་ཤུལ་གྱི་ཉམས་རེད། དེ་ནས་ཆི་རེད་ཟེར་ན་རལ་བའི་མེ་ཏོག་མཁའ་ལ་འཐོར་བར་བྱེད་དེ་ཟེར། ཆི་རེད་ཟེར་ན་གཟུགས་རྒྱན་འདྲ། རལ་བ་གི་གན་ཆི་རེད་ཟེར་ན་མེ་ཏོག་གི་གཟུགས་སུ་བཀོད་བཏང་ཟིག། སྡེར་མོའི་མཚོན་རྣོན་ཐུར་དུ་འབེབས་ཟེར་གོ་ནོ་ཡང་ཆི་རེད་ཟེར་ན། གཟུགས་ཅན་གྱི་རྒྱན་གྱི་ནང་ནས་ཆི་རེད་ཟེར་ན། མ་བསྡུས་པའི་གཟུགས་ཅན་གྱི་རྒྱན་རེད། མ་བསྡུས་པའི་གཟུགས་ཅན་གྱི་རྒྱན་ནི་མི་ཚད་འདི་ན་ཉམས་ལྡན་གྱི་རྒྱན་གྱི་ནང་གི་འཇིགས་རུང་གི་ཉམས་ཡང་འདྲེས་གི་ཟེར་གི། ད་ངེས་པར་འཇོམས་ཟེར་གོ་ནོ་གན་ཆི་རེད་ཟེར་ན་ཡོན་ཏན་རང་བཞིན་བརྗོད་པའི་རྒྱན་རེད། རོ་འཛིན་ཟག་ས་ཟེར་ཡོད་ཀ། དེ་ན་ཡང་ཆི་རེད་ཟེར་ན་གཟུགས་ཅན་གྱི་རྒྱན་རེད། གཟུགས་ཅན་གྱི་རྒྱན་གྱི་ནང་ནས་ཆི་རེད་ཟེར་ན་བསྡུས་པའི་གཟུགས་ཅན་གྱི་རྒྱན་རེད། དུག་གི་མེ་ལྕེ་ཟེར་གོ་ནོ། ལུས་ཅན་ཀེང་རུས་ཟེར་གོ་ནོ། འདི་ཐམས་ཅད་ཡང་ཆི་རེད་ཟེར་ན་གཟུགས་ཅན་གྱི་རྒྱན་ནོ། གོ་སླ་གི། ཉི་འོད་གོས་བཟང་གྱོན་ཟེར་གོ་ནོ་གན་ཆི་རེད་ཟེར་ན་བསྡུས་བརྗོད་ཀྱི་རྒྱན་རེད། ཁི་གི་བརྗོད་བྱ་གི་དོན་ངོ་མ་ཆི་རེད་ཟེར་ན་འདི་གིས། མྱི་ཐམས་ཅད་ཀྱི་སྲོག་ཟོ་བ་གི་རྨེག་མེད་ལ་བཏང་ཡང་བཏང་ཆི་རེད་ཟེར་ན་ད་བ་གི་རུས་པ་དཀར་རོ། ཉི་མ་གི་འོད་ཕོག་པ་ལྟ་བུ་གི་ཆི་རེད་ཟེར་ན་བཏང་བཏང་བ་དེ་ཟེར་ནི་ར། དེ་ནོ་བྱུང་གི་བསྡུས་བརྗོད་ཀྱི་རྒྱན་རེད། ད་འདི་ཆི་རེད་ཟེར་ན་དངོས་པོའི་དཔེ་བཞག་ན་ཡང་ཆི་རེད་ཟེར་ན་མི་རུང་བ་ཆེར་མེད་གི་ཟེར། དེ་གཉིས་པ་རེད། མགྲིན་བཟང་གིས་ཆི་རེད་ཟེར་ན་ཁིར་གི་གནས་ཡོད་སོ་གི་ཆི་རེད་ཟེར་ན་ནགས་ཚལ་གནས་དེ་གི་ཆི་རེད་ཟེར་ན་འཇིགས་རུང་གི་ཉམས་མ་མེད་པ་རེད། ད་འོ་མགྲིན་བཟང་གི་སྐད་ཆ་མ་ཚར་ཟིག། མགྲིན་བཟང་གིས་ཧར་ར་ཆི་རེད་ཟེར་ན་དེ་སྨྲས་དེ་དང་ད་རྒྱལ་པོ་ལ་གཏམ་དྲིས་པ་རེད། གསུམ་པ། མི་བདག་སྙིང་གི་རི་སུལ་འདི་ནི། དམག་དཔུང་གདུགས་དཀར་ལྷན་ཅིག་དོར་བའི། རྐང་གདུབ་གཡེར་ཁའི་འཛིན་མའི་རྡུལ་ཚོགས་ལེན་པར་ཞུགས་འདི་རིགས་སམ་ཀྱེ། ཀྱེ། རྒྱལ་པོ་ལ་ཆི་རེད་ཟེར་ན་སྨྲས་པའི། དྲིས་པའི་གཏམ་རེད། ཨོ། དེས་ན་ད་ཆི་རེད་ཟེར་ན་འདི་ན། འདི་མོ་གི་གནས་འཇིགས་སུ་རུང་བ། གཅན་གཟན་གཏུམ་པོ་རྣམས་ཆི་རེད་ཟེར་ན་བག་མེད་དུ་རྒྱུ་བ། དེ་མི་ཚད་གི་ཆི་རེད་ཟེར་ན་དུག་སྦྲུལ་རྣམས་ག་ས་ག་ལ་ཆི་རེད་ཟེར་ན་འགྲོ་བ། དེའི་ཁ་ནང་གི་ཆི་རེད་ཟེར་ན་དུག་གི་རླངས་པ་དེ་ཆི་རེད་ཟེར་ན་བ་གི་མྱི་གི་ལུས་ཅན་ཐམས་ཅད་ཀྱི་ཆི་རེད་ཟེར་ན་སྲོག་འཇོམས་པ་ལ་ཆི་རེད་ཟེར་ན་ཡ་མི་ང་བ། འདི་མོ་གི་གནས་འདི་ལ་ཟེར་གྱི་རེད། ཀ་ཡེ་མི་བདག་ཟེར། ཁྱོད་ཆི་རེད་ཟེར་ན་བ་གི་སྙིང་གི་རི་སུལ་འདི་ཆི་རེད་ཟེར་ན། རང་གི་ཡན་ལག་བཞི་ལྡན་གྱི་དམག་གི་དཔུང་འདི་ཆི་རེད་ཟེར་ན་དོར་བཏང་ཟིག། དེ་མི་ཚད་གི་ཆི་རེད་ཟེར་ན་རང་གི་གདུགས་དཀར་རོ། ཁྱོད་རྒྱལ་པོ་ལ་འོས་པའི་ཆི་རེད་ཟེར་ན་གདུགས་ར། གདུགས་དཀར་ཡང་ཆི་རེད་ཟེར་ན་ཁྱོད་མེད་གི། དེས་ན་ད་ཁྱོད་ཆི་རེད་ཟེར་ན་དམག་གི་དཔུང་ར་གདུགས་དཀར་རོ་གཉིས་ཀ་ལྷན་ཅིག་ཏུ་དོར་བཏང་ངས། ཁྱེད་རྐང་གདུབ་ཀྱི་གཡེར་ཁ་གིས་ཟེར་གྱི་རེད། སོར་གདུབ་རྐང་གདུབ་ཟེར་གོ་ག། དེ་ཁྱེད་རྐང་གདུབ་གོ་ནོ་དེ་གི་གཡེར་ཁ་འདི་གིས་ཟེར། དྲིལ་ཆུང་གིས་ཆི་རེད་ཟེར་ན་འཛིན་མའི་རྡུལ་ཚོགས་ལེན་པར་ཞུགས་འདི་རིགས་སམ་ཀྱེ། ཁྱོད་ཁེར་རོ་རྐང་ཐང་ང་འདི་ཁ་ཆི་རེད་ཟེར་ན། གྲོགས་མེད་ཁེར་རྐྱང་ང་ཆི་རེད་ཟེར་ན་འདི་ཁ་ཡོང་གོ་ནོ། འདི་ཆི་རེད་ཟེར་ན་འགྲིག་ནི་ཟིག་ར་དེ་རེད། ཁྱོད་འདི་ཆི་ག་ཐོན་བཏང་ན། ཁི་གི་གཏམ་དྲིས་ནོ་གི་ཆི་རེད་ཟེར་ན་ནང་དོན་དེ་རེད། འདི་ནས་རྐང་གདུབ་གཡེར་ཁའི་འཛིན་མའི་རྡུལ་ཚོགས་ལེན་ལ་ཞུགས་ཟེར་གོ་ནོ་འདི་སེམས་མེད་རབ་རྟོག་གི་རྒྱན་རེད། རྒྱན་གཙོ་བོ་ཆི་རེད་ཟེར་ན་འགོག་པའི་རྒྱན་གྱི་ནང་ནས་ཆི་རེད་ཟེར་ན་ཐབས་ཀྱིས་འགོག་པའི་རྒྱན་རེད། ད་ཁྱོད་བྱུང་ནས་ཡིན་གྱི་ན་ཆི་རེད་ཟེར་ན་འདི་ཡོང་མི་རིགས་ནི་ཟིག་རེད། འོ་ན་ད་སྐབས་ཁྱོད་འདི་བུད་ཡོང་ཟིག། བུད་ཡོང་འདི་ཨེ་འགྲིག་གི་བ་དེ་རེད། འདི་ཆི་རེད་ཟེར་ན་རིགས་ཤིང་འོས་པ་དེ་ཨེ་རེད་དེ་རེད། འགྲིག་གི་ནོ་གི་ཆི་རེད་ཟེར་ན་རྒྱན་གཙོ་བོ་ཆི་རེད་ཟེར་ན་འགོག་པའི་རྒྱན་གྱི་ནང་ནས་ཐབས་ཀྱིས་འགོག་པ་ཟེར་གོ་ནོ་དེའི་རྒྱན་རེད། ད་གནད་དོན་དང་པོ་གི་ནང་ཆི་རེད་ཟེར་ན་གནད་དོན་ཆུང་ཆུང་གསུམ་པོ་བཤད་ཚར་སོང་ནི་རེད། འབྲིང་བོ་གཉིས་པ། རྒྱལ་པོ་གིས་ཆི་རེད་ཟེར་ན་དེ་ལ་ལན་མེད་ཤིང་།